ཇུ་ལེ་སློབ་ཕྲུག་གུན། དེ་རིང་ང་ཏང་ཁྱེར་ཏེ་ན་ཀླཱས་བརྒྱད་པའི་Exponents and Powers སིལ་ཅེས་ཨིན་ནོག། ཨན་ཏེ་Exponents and Powers པོ་ཁྱེར་ཏེ་ན་ང་ཏང་ཅི་ཨིན་ནོག་ཟེར་ན། གོ་མ་ད་ང་ཏང་ཀླཱས་པོ་འདི་ལེ། ཨན་ང་ཏང་ལེ་སན་པོ་ནོག་ལེ། Exponents and Power. ད་ཨི་Exponent and Power པོ་ཅི་ནོག་ཟེར་ན། ཨེགས་པོ་ནེནཊ་ཟེར་ན་ནམ་ཅིག་ང་ཏང་ཁྱེར་ཏེ་ན་ནམ་བར་ཅིག། ནམ་བར་ཅིག་ནམ་ཅིག་ང་ཏང་ཁྱེར་ཏེ་ན་ནམ་བར་ཅིག་ཁྱེར་ཏེ་ན་ཀའོ་རི་པི་ཊེཌ་ལི་ང་ཏང་མལ་ཊི་པ་ལའི་ཅོ་གོས་ས་འགྲོ། ཏེ་ཙོགས་སུན་ལ་ང་ཏང་ཏེ་ནེ་ཀ་ཟུག་ཤིག་ཡ་དྲིན་ཟེར་ན། འོ་ཏེ་ཙར་ནེ་ང་ཏང་ཨི་ཨེགས་པོ་ནེནཊས་པོ་མ་ཁག་ཅན་ཆ་ཚུག་ག་ང་ཏང་ཡུས་ཅོ་ལ། ཨན་ཏེ་ཀ་ཟུག་ཤིག་ནོག་ཟེར་ན་ནི་ཨེག་ཛམ་པལ་ཅིག་བཏང་ན་ལེ། ཇེ་སེ་ཀི་ང་ཏང་ཁྱེར་ཏེ་ན་222 2 ཨི་ཟུག་དྲིན་ཆ་ན། ད་ཏེའོ་ཁྱེར་ཏེ་ང་ཏང་དྲིན་སོང་སྟེ་སྟིང་ནེ་མལ་ཊི་པ་ལའི་མལ་ཊི་པ་ལའི་ཅོ་ཨིན་དྲིན་དྲིན་ཁྱེར་ཏེ་སྟིང་ནེ་ཏེའོ་མ་ནེ་མང་པོ་ང་ཏང་ཇ་ག་ཁོ་རང་ཁྱེར་ཏེ་ན་གང་ཆེས་ཨིན་ནོག། ཨན་ཇ་ག་ཏེའོ་གང་ཆེས་སི་ཕི་ཡ་ད་ང་ཏང་ཏེའོ་ཤོརޓ་ཅིག་ཅོ་ན་ལེ། ཤོརޓ་ཅིག་ཅོ་ཆེས་སི་ཕི་ཡ་ང་ཏང་ཏེའོ་རེས་ཊུ་པ་ཝར་ཟེར་ཏེ་ང་ཏང་ཏེའོ་ཁྱེར་ཏེ་པ་ཝར་ཅིག་བཏང་ནོག་ཧ་ལ་ལེ། ཏེ་པ་ཝར་བོ་ཀ་ཟུག་ཤིག་ཅོ་ནོག་ཟེར་ན་ལེ། ཏེའོ་ང་ཏང་ཁྱེར་ཏེ་ན་2་ཙམ་ཊའིམས་དུག་ཧ་ལ་ལེ་ཀ། གཅིག་གཉིས་གསུམ་བཞི་ལྔ་དྲུག་ཧ་ལ་ལེ། དྲུག་ཡོད་པ་སང་ཏེ་དྲུག་པོ་ང་ཏང་ཁྱེར་ཏེ་ན་ཨི་ལྟག་པའི་ཀ་བཏང་ནོག་ཡ་ལེ། ཏེ་འདི་ཕི་ཡ་ང་ཏང་ཏེའོ་ཟེར་ནོག་2 raised to power 6། ཨི་པ་ཝར་བོ་ཨི་6པོ་ཁྱེར་ཏེ་ན་ང་ཏང་ཨི་ཀ་ཨེགས་པོ་ནེནཊ་སྐོར་ལ་ང་ཏང་སྤེ་ར་བཏང་སྟེ་ནོག་ཡ་ལེ། ད་ཨིན་དང་བ་ང་ཏང་པ་ཝར་བོའང་པ་ཝར་བོ་ཞུ་ན་ཏེ་ན་སེམ་ཀའོ་ཁྱེར་ཏེ་ན་ཀའོ་ང་ཏང་ཡུས་ཆ་ཀམ་ཞིག་མལ་ཊི་པ་ལའི་ཊའིམས་པོ་ཏོ་ཡོངས་ཏེ་ནོག་ཟེར་ཏེ་ཨིན་ན། འོ་ཏོ་ང་ཏང་ཨི་ཀ་ནེ་ཌི་ནོཊ་ཅོས་ཏེ་ང་ཏང་ཡུས་ཆ་ཟེར་ནོག། ད་ཏེའོ་ཀ་ནམ་བར་ཨིན་འགྲོ་ཏེ་ནམ་བར་ཚང་མའི་ཀ་ཨེབ་ལའི་ཆ་ནོག། ནམ་བར་ཚང་མ་བོ་ཁྱེར་ཏེ་ན་ཏེ་ན་མུ་ཏ་བིག་ང་ཏང་གོ་བ་ཆེན་ཆེན་ཆེན་ཆ་ནོག། ད་ཨི་ཨ་ཟུག་པོ་ཨེགས་པོ་ནེནཊ་སེ་ཁྱེར་ཏེ་ན་ང་ཏང་ཨི་པ་ཝར་བོ་ན་ཨེགས་པོ་ནེནཊ་པོ་ད་མ་ནེ་ཁོ་རང་སོ་སོའི་ཨིན་ནོག་ཨ་ཟེར་ན་དུག་ཤིག་མ་ནོག། ཏེ་ཉིས་ཀ་ཙོགས་ཤིག་ཨིན་ནོག། མ་ག་འདི་ཟོའི་ཀ་ང་ཏང་ཁྱེར་ཏེ་ན་སོ་སོའི་མཐོང་ང་ནོག་ཟེར་ཏེ་ཧ་ལ་ལེ། ཀ་ཟུག་ཤེས་ནོག། དག་ས་ནེ་ཞུ་བ་ཙོགས་ལ་ང་ཏང་2 2 2་ཊའིམས་དྲིན་སོང་སྟེ་ཡོད་དོ། ཏེ་རི་པི་ཊེཌ་ལི་ཡོད་ཁན་ནུ་ལ་ང་ཏང་ཤོརཊ་ཅོ་ཅེས་སི་ཕི་ཡ་ང་ཏང་པ་ཝར་ཅིག་བཏང་ནོག། ཨན་ཏེ་པ་ཝར་བོ་ང་ཏང་ཁྱེར་ཏེ་ན་ཨེགས་པོ་ནེནཊ་ཞུ་ནོག་ཟེར་དུག་ཧ་ལ་ལེ། ཨན་ཏེ་པ་ཝར་བོ་ཀ་ཟུག་ཤེས་ནོག་ཟེར་ན་ཏེ་པ་ཝར་བོ་ནོག་ལོ། The power in the exponent represents the number of times. Number of times ཧ་ལ་ལེ། ཙམ་ཞིག་number of times ཨིན་ཟེར་ཏེ་ད། Number of times་2ཨིན་ན་3ཨིན་ན་5ཨིན་ན་7ཨིན་ན་100ཨིན་ན་1000ཨིན་ན་ཙམ་ཞིག་ཨིན་ཟེར་ཁན་བོ་ཨིན་ནོག་ལོ་ཧ་ལ་ལེ། ཏེ་ནེ་ཏེའོ་ཁྱེར་ཏེ་ན་ང་ཏང་ཏེའོ་ཨོ་པ་རེ་ཤན་བོ་ཅོ་ཡ་ཀྱག། མལ་ཊི་པི་ཀེ་ཤན་ལི་ཨོ་པ་རེ་ཤན་ད་པུ་ར་ཏེའོ་མལ་ཊི་པི་ཀེ་ཤན་ཨིན་ན་ཡོང་ནོག་ཟེར་ནོག་ཧ་ལ་ལེ། ཨན་ཏེའོ་ཕི་ཡ་ཏེ་ནེ་ཨ་ཟུག་གོ་རུལ་གསུམ་ཡོད་ཀྱག་ཟེར་དུག་ཧ་ལ་ལེ། རུལ་གསུམ་ཡོད་ཀྱག་ཟེར་དུག། ཏེ་ན་ཏེ་རུལ་གསུམ་ཀ་ཨིན་ནོག་ཟེར་དུག། པྲོ་ཌག་རུལ་ཅིག་ཨིན་ནོག་ལོ། ཏེ་ན་པྲོ་ཌག་ཤན་རུལ་ཅིག་ཡོང་ནོག། ཀོ་ཤེནཊ་རུལ་ཅིག་ཡོང་ནོག། ཨན་གསུམ་པའོ་ཁྱེར་ཏེ་ན་པ་ཝར་རུལ་ཡོང་ནོག་ཟེར་ཏེ་ཧ་ལ་ལེ། རུལ་གསུམ་ཀ་ཅི་ཅི་ནོག་ཟེར་ན་ལེ། ཨེ་པྲོ་ཌག་རུལ་ལེ། གཉིས་པའོ་ཁྱེར་ཏེ་ན་ཀོ་ཤེནཊ་རུལ་ཡ་ལ་ལེ། ཏེ་ནེ་གསུམ་པའོ་ཁྱེར་ཏེ་ན་པ་ཝར་རུལ་ཧ་ལ་ལེ། ད་ཨིན་ན་གསུམ་ཀའི་ཀ་ཁྱེར་ཏེ་ན་ཏེ་སྟིང་ནེ་ང་ཏང་ཏེ་པ་ཝར་རུལས་ད་ཏེ་ཀོ་ཤེནཊ་རུལས་ཏེ་ནེ་ང་ཏང་པྲོ་ཌག་རུལ་ཧ་ལ་ལེ། ཏེ་ན་ཚང་མའི་ཀ་ལོ་ཡོད་ཀྱག། ལོ་ཁ་ཅིག་ཡོད་ཀྱག། ཏེ་ལོ་ཁ་ཅིག་པོ་ཁྱེར་ཏེ་ན་ང་ཏང་མ་ཁག་ཅན་ཆ་ཀྱག་རྒྱུས་ཆ་ཀྱག་གི་ང་ཏང་ཏེ་བོ་བཞག་སྟེ་ང་ཏང་ཨ་གེ་ཀ་ཟུག་ཤིག་ང་ཏང་ཏེ་ཨ་ཟུག་གོ་ཨེག་ཛམ་པལ་སུན་ཧ་གོ་ཨིན། ཀ་ང་ཏང་ཅེབ་ཊར་ཨིན་ན་ང་ཏང་ཐོ་རོ་ལི་བཏང་སྟེ་ཡོད་ཀྱག་ཧ་ལ་ལེ། ཏེ་ནེ་ཡང་ཀ་ཟུག་ཁྱེར་ཏེ་ན་ང་ཏང་ཁྱེར་ཏེ་ན་ཀ་ཟུག་ཤིག་ང་ཏང་ཨེག་སར་སའིཛ་སུན་མ་ལ་མོ་ཅོས་ཏེ་ཅོ་ཉན་ཅེས་ནོག་པ། འོ་ཏེ་ཕི་ཡ་ང་ཏང་ཅི་ཅོ་ནོག་ཟེར་ན་ད་ཏེ་ལོ་སུན་ང་ཏང་རྒྱུས་ཆ་ཅེས་མ་ཁག་ཅན་ཆ་ཀྱག། ད་ཏེ་ལོ་སུན་ང་ཏང་ཅི་ནོག་ཟེར་ན་ཏེ་ངེ་ཀ་one by one ཉེ་རང་ལ་ལྟ་ནི་ཧེ་ལེ། ཨན་ཏེ་ལོ་ཚང་ཀ་ལེ་ད་ང་ཏང་ཨེགས་པོ་ནེནཊ་པ་ཝར་ཟེར་ན་ཏེ་ལོ་སུན་ཅི་ནོག་ཟེར་ན་ཏེ་ལོ་སུན་ཨིན་ནོག་ལེ། ད་ང་ཏང་གོ་མ་ཁྱེར་ཏེ་ན་ཧ་ལ་ཚང་མ་སང་དང་པོ་ཁྱེར་ཏེ་ན་ཅི་ནོག་ཟེར་ན་གོ་མ་རང་ཚང་མ་སང་ང་ཏང་A into A ཅོས་ཏེ་ན་ཏེ་ནེ་ཨི་ཀ་པ་ཝར་བོ་ཅི་ནེན་ན་M ནེན་ཏེ་ཨི་ཀ་པ་ཝར་བོ་ ཨེན་ནེན་ན། ཏེ་ནེ་ཨི་ཉིས་ཀའི་ཀོན་སེབ་པོ་ཉིས་ཀ་སེམ་དུག་ལེ། A into A ཉིས་ཀ་སེམ་སོང་པ་སང་། ཏེ་ནེ་ when bases are same ཟེར་ནོག། བེས་པོ་སེམ་ཡོད་ན། ནམ་བེས་པོ་སེམ་ཡོད་ན་བེས་ཉིས་ཀ་སེམ་ཡོད་ན་ཏེ་ནེ་པ་ཝར་བོ་ཨེཌ་ཆ་ཟེར་ནོག། པ་ཝར་བོ་ཏེ་ཀ་ཨེཌ་ཆ་ནོག་ཟེར་ཏེ་ནོག། ད་ཕྲུ་གུ་ཁ་ཅིག་ག་ཏེ་ཨ་ཟུག་གང་ག་ལད་ཕེ་མི་ཆ་ཏེ་དུག་པ། པར་ཇི་ཡ་ཁོ་ནེ་མ་ནེ་ཨི་ཟུག་ཤེས་ཉམ་པོ་བྲིས་བཏང་དུག་པ་ཨི་ཟུག་གི། ཏེ་ནེ་ཏེ་ཙ་ནེ་ཏེའོ་མ་ནེ་ཀམ་པི་ལིཊ་ལི་ག་ལད་ཆ་ཀྱག། ཏེའོ་བདེ་མོ་ཅོས་ཏེ་ཏེ་ཀོན་སེབ་པོ་ཀི་ལེ་རི་ཕའི་ཆ་མེད་ཀྱག། ད་ཏེའོ་ང་ཏང་ཁྱེར་ཏེ་ན་ཆུ་ཆེ་མ་ནོག་ཧེ་ལེ། མ་ནེ་ཟ་ཆེ་མ་ནོག། ཧ་མེ་ཤ་ཏེའོ་ཡིད་དུ་བོར་ར་ཟ་ནམ་ཅིག་ཉེ་ཞའོ་ནེ་པ་ཝར་བོ་བྲི་ཡད་ན་ཏེ་པ་ཝར་བོ་བདེ་མོ་ཅོས་ཏེ་བདེ་མོ་ཅོས་ཏེ་ཌི་ནོཊ་ཅོ་ཅེས་ཁེ་ཏོ་ཨ་ཆུང་ཅིག་ཧ་ལ་ལེ། སོང་ཨ་ལེ། ཁོ་རང་བེས་པོ་ཁྱེར་ཏེ་ན་ཙ་ཅིག་ཆེན་མོ་ཅོས་ཏེ་བྲི་གོས་ས་ནོག། སོང་ཨ་ལེ། ད་ཚང་མའི་སང་གོ་མེ་ཏོ་ང་ཏང་ཅི་སོང་། When bases are same, བེས་པོ་ནམ་སེམ་ཡོད་ན་བེས་ཉིས་ཀ་ད་ཉིས་ཀ་ཨི་ཀ་བེས་པོ་ཅི་ཡོད་དོ་ཉིས་ཀ་A དུག་ཨ་ལེ། ཨི་ཀའང་A་ཨ་བ་ཆོག་པའང་A། ཏེ་བོ་སོང་། When bases are same, པ་ཝརས་པོ་ཨེཌ་ཆ་ནོག། ཨེཌ་སོང་སྟེ་དུག་ཨ་ལེ། པ་ཝར་ཉིས་ཀ་ཨེཌ་སོང་སྟེ་དུག་ཨ་ལེ། M plus N། ད་ཨི་ཀ་ངས་ཨེག་ཛམ་པལ་ཅིག་ཅིག་བཏང་ཨིན་ལེ། ཨེག་ཛམ་པལ་ཅིག་ཅིག་པོ་ང་ཏང་ཅི་ནེན་ན། ཇེ་སེ་ཀི་ 2 raised power 6 multiply 2 raised power 3 ཧ་ལ་ལེ། ཏེ་ནེ་ང་ཏང་ཅི་ཆ་ནོག་ཟེར་ན་ད་བེས་ཉིས་ཀ་ཙོགས་སོང་ཨ་ལེ། དོ་ནོ་བེས་སེམ་ཧ་ལེ། ཏེ་ནེ་བེས་པོ་ཅིག་ཅིག་ཅབ་ནེན་ཅེས། ཏེ་ནེ་ 6 plus 3 བོ་ཨེཌ་ཆ་ནོག་ཡ་ལེ། 6 plus 3 བོ་ཨེཌ་ཆ་ཅིག་ཨིན་ན་ཨེཌ་ཆ་ཅིག། ཏེ་ནེ་ང་ཏང་ཏེའོ་གྱུར་ན་ནོག། That which is equal to 2 raised to power ཏེ་ནེ་ང་ཏང་ཆ་ནོག་ལེ། 6 plus 3, 9། ཡ་ནི་ཀི་ཀ་ 2 བོ་ 9 times སོང་ཏེ་ནོག་ཧེ་ལེ། ད་ཨི་བོ་ཁྱེར་ཏེ་ནོག་ང་ཏང་ལོ་ནམ་བར་ཕརསཊ་པོ། ཏེ་ལོ་ནམ་བར་སེ་ཀེནཌ་པོ་ཅི་ནོག་ཟེར་ན་སེ་ཀེནཌ་པོ་ང་ཏང་ན་ཨི་བོ་ལོ་ནམ་བར་སེ་ཀེནཌ་ན་ཡོང་ནོག་ལེ། སེ་ཀེནཌ་ན་ཀོ་ཤེན་ཊ་ལོ་ཙོགས་སོང་ནོག། ད་ཏེ་ན་ཅི་ནོག་ཟེར་ན་ང་ཏང་ཌི་ཝའིཌ་ན་ཡོད་ན་ཧ་ལ་ལེ། སི་མི་ལར་དག་ས་ཏེ་ནའོ། A raised to power m multiply A raised to power n ཧ་ལ་ལེ། ད་སོ་རི། ཨི་ཀ་ཌི་ཝའིཌ་ན་ཡོད་ན་ཧ་ལ་ལེ། ཨི་ཀ་ཌི་ཝའིཌ་ན་ཡོད་ན་ཨོར་ཨི་ཟུག་ཤ་ཡོད་ན། ཨོར་ཡ་ཨི་ཟུག་ཤ་ཡོད་ན། A raised to power m divided by A raised to power n། ཏེ་ཙ་ནེ་ཅི་ཡོང་ང་ནོག་ཟེར་ན། ཏེ་ཙ་ནེ་ང་ཏང་ཡོང་ང་ནོག་ལེ། ཨི་ཀ་ཌི་ཝའིཌ་ཡོད་ཙ་ནེ་ཧེ་ལེ། ཨི་ཀ་ཌི་ཝའིཌ་ཡོད་ཙ་ནེ་ཀོ་ཤེན་ཊ་ཡོད་ཙ་ནེ་ཏེ་ཙ་ནེ་ང་ཏང་ཡོང་ང་ནོག་ལེ། A raised to power m minus n ཆ་ནོག་ཧེ་ལེ། M minus n ཆ་ནོག་ཏེ་ཙ་ནེ། ཨི་ཏུ་པོ་ར་ཟད། When bases are same, མ་གར་ཀོ་ཤེན་ཊ་ཕོརམ་ན་ཡོད་དོ་ཡ་ལེ། ཏེ་ཙ་ནེ་ང་ཏང་ཁྱེར་ཏེ་ནང་པ་ཝར་བོ་ཧ་ལ་ལེ་ཨེགས་པོ་ནེནཊ་པོ་ཁྱེར་ཏེ་ནང་མའི་ནས་ཅོ་གོས་ས་ནོག། སབ་ཊ്ꯔེཀྚ་ཅོ་གོས་ས་ནོག་ཧེ་ལེ། སབ་ཊ꯭ꯔེཀ་ཤན་བོ་ཅོ་གོས་ས་ནོག་ཏེ་ཙ་ནེ། ད་ངས་ཨེག་ཛམ་པལ་ཅིག་བཏང་ན། ཨེག་ཛམ་པལ་བོ་ང་ཏང་ཏེ་ཀ་ནེ་ཨེག་ཛམ་པལ་ཅིག་བཏང་ན་ཀ་ཟུག་ཤེས་ཡ། ང་ཏང་ཉན་ཅེས་ནོག་ཟེར་ན། ཏེ་ཨེག་ཛམ་པལ་བོ་ནོག་ལེ། ཕོར་ཨེག་ཛམ་པལ་ང་ཏང་དག་ས་ཏེ་ན་སེམ་ནེན་ན་ 2 raised to power 4 divided by 2 raised to power 6 ཧ་ལ་ལེ། ཏེ་ནེ་ཅི་ཆ་ནོག་ཟེར་ན་ཡང་བེ་སིས་སེམ་དུག་ཨ་ལེ། མ་གར་ཀོ་ཤེན་ཊ་ཕོརམ་ན་ཡོད་པ་སང་ཏེ་ནེ་ང་ཏང་ཆ་ནོག་ 2 4 minus 6 སོང་ཨ་ལེ། 4 minus 6 ཨེགས་པོ་ནེནཊ་སི་ཀ་མའི་ནས་ཆ་ནོག་ཧེ་ལེ། ཏེ་ཙ་ནེ་མའི་ནས་ཆ་ནོག། ཏེ་ང་ཏང་ཨན་སར་བོ་ཁྱེར་ཏེ་ན་ཡོང་ནོག་ལེ། 2 raised to power 6 ཟེར་ན་ 4 པི་ད་ཅིག་ང་ཏང་ལུས་ས་ནོག་ལེ་ 2། ད་ཨི་ཀ་མའི་ནས་ 2 ཅི་ཡོང་ཟེར་ན་ཏེ་ནེ་ 6 སི་སའིན་བོ་ཁྱེར་ཏེ་ན་ཆེན་མོ་ནོག། སྐྱོད་ས། ཨི་བོ་སོང་ལེ། ལོ་ནམ་བར་སེ་ཀེནཌ། ད་ང་ཏང་ལོ་ནམ་བར་ཐརཌ་བོ་ཅི་ནོག་ཟེར་ན་ལོ་ནམ་བར་ཐརཌ་བོ་ནོག་ལེ་ང་ཏང་ཙོགས་ཨ་ཟུག་པ་ཝར་བོ་མལ་ཊི་པི་ཀེ་ཤན། ད་པ་ཝར་བོ་ཀ་ཟུག་ཤ་མལ་ཊི་པི་ཀེ་ཤན་ཆ་ནོག་ཟེར་ཏེ་ཧ་ལ་ལེ། ད་པ་ཝར་བོ་ཀ་ཟུག་མལ་ཊི་པི་ཀེ་ཤན་ཆ་ནོག་ཟེར་ན་ལོ་ནམ་བར་ང་ཏང་ཐརཌ་བོ་ནོག་ཡ་ལེ། ལོ་ནམ་བར་ཐརཌ་བོ་ང་ཏང་ཁྱེར་ཏེ་ན་ཡང་ A, sorry, A raised to power m ཡོད་ན་ལེ། ཏེ་ནེ་ whole raised to power n ཡོད་ན་ཡ་ལེ། ཏེ་ཙ་ནེ་ཅི་ཆ་ནོག་ཟེར་ན་ཏེ་ཙ་ནེ་ཁྱེར་ཏེ་ན་A བོ་ཧ་ལ་ལེ། བེས་པོ་འོ་ན་ཟུག་བོར་ཅེས་པ་ཝར་ཉིས་ཀ་མལ་ཊི་པི་ལའིཌ་ཆ་ནོག་ཧེ་ལེ། པ་ཝར་ཉིས་ཀ་མལ་ཊི་པི་ལའིཌ་ཆ་ནོག་ལེ། ཏེ་ཙ་ནེ་པ་ཝར་ཉིས་ཀ་མལ་ཊི་པི་ལའིཌ་ཆ་ནོག། ཏེ་ནེ་ཏེའོ་ཁྱེར་ཏེ་ན་གྱུར་ར་ནོག་ལེ། A raised to power m n། A raised to power m n གྱུར་ར་ནོག་ཧེ་ལེ། ཡ་སྐྱོད་ས། ད་ཏེ་བོ་ང་ཨེག་ཛམ་པལ་ཅིག་བཏང་ན། སེམ་དག་ས་ཙོགས་ལ་ 2 raised to power 2། ད་ཨི་ 2 བ་ང་ཏང་སི་ཀོ་ཡར་ཟེར་ན་འགྲིག་ག་ནོག་ལེ། ཨི་ཀ་རེས་ཊུ་པ་ཝར་མ་ཟེར་ན་འགྲིག། 2 བ་ང་ཏང་སི་ཀོ་ཡར་ཟེར་ན་འགྲིག་ག་ནོག་ཧེ། ཡ་ཏེ་ནེ་ཨི་ཟུག་ཅོས་ཏེ་ན་ whole raised power 3 ཅོས་ཏོང་། ད་ང་ཏང་ whole raised power 3 མ་ཟེར་ན་འགྲིག་ང་ཏང་ཀིའུབ་ཟེར་ན་འགྲིག་ག་ནོག་ཧེ་ལེ། 2 ན་ 3 ཡ་ང་ཏང་ 2 བ་སི་ཀོ་ཡར་ཟེར་ཅེས། 3 ཡ་ཀིའུབ་ཟེར་ཅེས། ཡ་ལེ་ཡ། ཏེ་ནེ་ང་ཏང་ཨན་སར་བོ་ཅི་ཡོང་། 2 raised to power 2 into 3 མལ་ཊི་པི་ལའི་སོང་པ། ཏེ་ནེ་ང་ཏང་ཨན་སར་བོ་ཡོངས་ལེ། 2 raised to power 2 3 ཟ 6། ཡ། 2 ཁྱེར་ཏེ་ན་ 6 ཊའིམས་སོང་། ཡ་ལེ་ཡ། ད་ང་ཏང་ལོ་ནམ་བར་གསུམ་པའང་ཚར། ད་ལོ་ནམ་བར་ 4 ཧ་ལ་ལེ། ལོ་བཞི་པའོ་ང་ཏང་ཅི་ནོག་ཟེར་ན། ལོ་བཞི་པའོ་ང་ཏང་ཁྱེར་ཏེ་ན་ད་ང་ཏང་ཨ་ཟུག་པོ་བེས་པོ་སོ་སོ་ཡོད་ན། ད་བེས་པོ་སོ་སོ་ཡོད་ན་ཨེགས་པོ་ནེནཊས་པོ་སེམ་ཡོད་ན་ང་ཏང་ཅི་ཅོ་ཆོག་ཏེ་ཙ་ནེ་ཧ་ལ་ལེ། ཏེ་ཙ་ནེ་ངེ་ཅང་ནེ་ཡུ་ཟ་ཅི་ཟེར་ནོག། བེས་པོ་སོ་སོ་ཧ་ལ་ལེ། A into B། ད་བེས་ཉིས་ཀ་སོ་སོ་གྱུར། दोनों बेस अलग है། བེས་ཉིས་ཀ་སོ་སོ་སོང་། ད་ང་ཏང་ཅི་ཅོ་ཆོག་ཧ་ལ་ཏེ་ཙ་ནེ། མ་གར་པ་ཝར་བོ་ཁྱེར་ཏེ་ན་སེམ་ཡོད་ཀྱག། ཨི་ཀའང་M ཡོད་ཀྱག། ཨི་ཀའང་M ཡོད་ཀྱག། ཏེ་ཙ་ནེ་ཅི་ཅོ་ནོག་ཟེར་ན་ཏེ་ཙ་ནེ་ང་ཏང་ཨི་ཟུག་ཅིག་ཅོ་ཆོག་ཧ་ལ་ལེ། ཨི་ཀུལ་ཊུ་ཅོས་ཏེ་ན་ A into B whole raise power M ཅབ་འབྲི་ཅེས་ཟེར་ནོག་ཧེ་ལེ། A into B whole raise power M འབྲི་ཅེས་ཟེར་ནོག། འོ་མོ་ལ་ཡོད་ཁྱེར་ཏེ་ང་ཏང་ལོ་ནམ་བར་ 4 ཨིན་ནོག་ཧེ་ལེ། ཡ་ད་རོ་ད་ཨི་བོ་ཨེག་ཛམ་པལ་ཅིག་ཧ་ལ་ལེ། ད་ཨེག་ཛམ་པལ་ཅིག་ཟེར་ན་ཨེག་ཛམ་པལ་བོ་ངས་ཁྱེར་ཏེ་ན་ 3 སོང་ཨ་ལེ། 3 से स्क्वायर मल्टीप्लाई 4 से स्क्वायर। चलो, 3 से स्क्वायर ना मल्टीप्लाई 4 स्क्वायर। ད་བེས་ཉིས་ཀ་སོ་སོ་འདུག་ག། བེས་ཉིས་ཀ་སོ་སོ་འདུག་ག། ཉིས་ཀ་སོ་སོ་འདུག་ག་ལ་ལེ། ཨི་ཀ་ 3 है, वहाँ पे 4 है ཧ་ལ། ཏེ་ནེ་ཙ་ནེ་ཅི་ཡོང་ཅེ་ནོག་ཟེར་ན་ཉེ་རང་ཅོ་ཅེ་ནོག། 3 into 4 whole raise power 2། 2 ཁྱེར་ཏེ་ན་ཀ་བོ་ནོག་ང་ཏང་སི་ཀ་ཡར་ཨིན་ནོག་ཧ་ལ་ལེ། ཏེ་ཙ་ནེ་ང་ཏི་ཨན་སར་བོ་ཡོང་ནོག། 3 4 ཟ་ 12། 12 ལེ་སི་ཀ་ཡར། ཡུ་སོང་ཏེ་ནོག་ང་ཏང་ལོ་ནམ་བར་ 4 བོ། ལོ་ནམ་བར་ 4 བོ་ང་ཏང་ཀམ་པི་ལིཊ་སོང་ཏེ་ནོག། ད་ཏེ་སྟིང་ནེ་ལོ་ནམ་བར་ 5། ལོ་ནམ་བར་ 5 བོ་ཧ་ལ་ལེ། ལོ་ལྔ་པའོ། ད་ལོ་ལྔ་པའོ་ཅི་ནོག་ཟེར་ན་ལོ་ལྔ་པའོ་ནོག་ན་ང་ཏང་ལེ། ཨིན་ཝརས་ཨིན་ཧ་ལ་ལེ། ཨིན་ཝརས་ཨིན་ན། ཀ་བོ་ཁྱེར་ཏེ་ན་ད་ཌི་ཝའིཌ་ཨིན་ན། ངམ་ང་ཏང་བེས་སེམ་ཡོད་དོ་ཌི་ཝའིཌ་ཅོ་ཙ་ནེའང་ཏེ་བོ་པར་པར་ལ་ཡོང་ཤེས་ཅེས་ནོག། ཇེ་སེ་ང་ཏང་ད་རེ་ཡོངས་ཧ་ལ་ལེ། ད་སེམ་ཨིན་ནའང་ཡོང་ཤེས་ཅེས་ནོག་ཧ་ལ་ལེ། ཨི་ལོ་ཨིན་ནའང་ཨི་ལོ་ཨིན་ནའང་ང་ཏང་ཅི་ཡོང་ཅེས་ནོག་ཟེར་ན་ཏེ་ཙ་ནེ་ཇེ་སེ་ཀི་ང་ཏང་ A raised to power M བྲིས་ཏེ་དོ། A raised to power minus M ཧ་ལ་ལེ། A raised to power minus M ཡོད་ན་ཏེ་ནེ་ཅི་ཅོ་ནི་ར། ཏེ་ཙ་ནེ་ནི་ཇ་ཐུ་ལོ་འོ་ནེ་ཅི་ཟ་ཅེས་ནོག་ཟེར་ན། 1 upon A raised to power M ཟེར་ཅེས་ནོག། 1 upon A raised to power M ཟེར་ཅེས་ནོག། འོ་ཏེ་ཙ་ནེ་ཨི་མའི་ནས་པོ་ཧ་ལ་ལེ། ཨི་ཨིན་ཝརས་པོ་ཙོགས་པོ། ཨི་མའི་ནས་པོ་ཡོག་ག་ཆ་ཅིག་ཏེ་ནེ་ཏེ་བོ་པོ་ཟི་ཊིབ་པ་ལས་གྱུར་ར་ཟ་ནོག། འོ་མ་ལ། ཏེ་ན་ཙོགས་ལ་སི་མི་ལར་ལི་ཨ་གར་ང་ཏང་ཡོག་ག་ཅིག་ཅིག་ཡོད་དོ། ཇེ་སེ་ཀི་ 1 upon AM ཡོད་དོ་ཧ་ལ། raised to power M ཡོད་དོ། ད་ངེ་ན་ལོགས་ཏེ་ཀེ་ཏོ་ཨ་ཁྱེར་ཅེ་ན་རེ་སི་པོ་ཀལ་ཙོགས་པོ་ཅོ་ཅེ་ན་ཏེ་ཙ་ནེ་ A raised to power minus M། ཝའིས་ཝར་ས། ཡ་ནི་ཨིའུ་ཡོད་ན་ཡ་ཨིའུ་ཡོད་ན་ཀ་ཟུག་ཤིག་ཡོད་ན་ང་ཏང་ཨན་སར་བོ་ཨིན་ན་ནོག། A raised to power M ཡོད་ན་ it's equal to 1 upon A raised to power M ཨིན་ནོག། ཏེ་ན་ཙོགས་ལ་ 1 upon A raised to power M ཡོད་ན་ཀོ་ཤན་ནི་ཀ་ཏེ་བོ་ང་ཏང་ཨན་སར་ཡོང་ནོག། A raised to power minus M། སྐྱོད་ཚ། ད་ཨེག་ཛམ་པལ་ཅིག་ཟེར་ན། ཨེག་ཛམ་པལ་ཅིག་ཟེར་ན་ཇེ་སེ་ཀི་ 2 से ཨ་ཟུག་ཨིན་ཝརས་ཧ་ལ་ལེ། མའི་ནས་ 1 འདུག་ཧ་ལེ། ཏེ་ནེ་ཏེ་ཙ་ནེ་ང་ཏང་ 1 མ་ནེ་འབྲི་ཅེས་ཁག་ཅན་ཨིན་ནོག་ལེ། 1 ཀ་སོང་ཚང་མའི་ཀ་ང་ཏང་འབྲི་ཅེས་ནོག། ཀ་རུ་ང་ཏང་ཨིན་ཝརས་ཤིག་གཏོང་ན་ཏེ་ཀ་ 1 ཀ་ཟུག་ཡང་འབྲི་ཅེས་ནོག་ཧེ་ལེ། ནུ་མེ་རེ་ཊར་ཀ་ 1 ཡོང་ཅེས་ནོག་ཧེ་ལེ། ཏེ་ནེ་ཌི་ནོ་མི་ནེ་ཊར་ང་ཏང་ཅི་ཆ་ནོག་ཟེར་ན་ 2། ད་ཨི་བོའི་པ་ཝར་ 1 སོང་པ་སང་ང་ཏང་ 1 བོ་ང་ཏང་ཌི་ནོཊ་ཅོ་མ་ནོག། ཨེས་ཨེ་པ་ཝར་ང་ཏང་ 1 ཌི་ནོཊ་ཅོ་མ་ནོག། ཏེ་ཕི་ང་ཏང་ཏེ་ཀ་ 1 ཏང་ཅེས་མ་ནོག། ཐིག་མེ་ན་ལེ། ཡང་ཨེག་ཛམ་པལ་ཅིག་ཏང་ན་ཇེ་སེ་ཀི་ 4 raised to power minus 2 ཧ་ལ་ལེ། ཏེ་ཙ་ནེ་ཅི་ཡོང་ཟེར་ན་ 1 ཀ་ཟུག་ཡང་འབྲི་ཅེས་ནོག་ངས་ཟེར་ར་ཙོགས་ལ། ཏེ་ནེ་ཨ་པོན་ཅོ་ཅིག་ 4། ད་ཨི་ཀ་ 1 མི་རུག་ཧ་ལ་ལེ། ད་རེ་ཨི་ཀ་ 1 ཡོད་ད་སང་ང་ཏང་ཨི་ཀ་ 1 བོ་འབྲི་ཡ་མ་ནོག་ཟེར་ཏེ་ནོག་པ། ཨེས་ཨེ་པ་ཝར་ཨིན་ན། མ་གར་ཨི་ཀ་པ་ཝར་ཨིན་ན་ང་ཏང་ཨི་ཀ་ 2 བོ་ཤོ་ཅོ་གོས་ས་ནོག་ཧེ་ལེ། ཤོ་ཅོ་གོས་ས་ནོག། ཏེ་ན་འོ་ནོག་ཚང་མའི་སང་ཁག་ཅན་སྤེ་ར་གང་ནེ་ཇ་འོ་ནེ་ཨི་ཏུ་བོར་ཅེས་ཟེར་ནོག། ཏེ་འོ་ནོག་མའི་ནས་པོ། མའི་ནས་པོ་ཁྱེར་ཏེ་ན་ཏེ་ཀ་ཡོང་ང་མ་ནོག་ཟེར་ཏེ། ཡ་ལེ་ཡ། ད་ང་ཏང་ཨི་བོའང་འགྲིག་ཧ་ལ་ལེ། ཨིན་ཝརས་པོའང་ཧ་གོ། ཡ་ལེ། ཨིན་ཝརས་པོ་ཧ་གོ་སྟེ་སྟིང་ནེ་ད་ང་ཏང་ཅི་ནོག་ཟེར་ན་ལཱསྚ་ང་ཏང་ལོ་བོ་ཁྱེར་ཏེ་ན་ཅི་ནོག་ཟེར་ན་ཏེ་བོ་ནོག་ལེ། A raised to power 0། A raised to power 0། A raised to power 0 ཡོད་ན་ཏེ་ནེ་ང་ཏང་ཅི་ཅོ་ཅོག་ཧ་ལ་ལེ། ཏེ་ཙ་ནེ་ང་ཏང་ A raised to power 0 ཡོད་ན་ཏེ་ནེ་ནམ་ཅིག་ནེ་ཏང་ཁྱེར་ཏེ་ན་ཨི་ཨ་ཟུག་ཀ་ A ཀ་ཡ་ཅི་ནམ་བར་ཅིག་ག་ཅི་ནམ་བར་ཅིག་གིན་འགྲོ་ཧ་ལ། ང་ཏང་མ་ཏང་ཨིན་ཕི་ནིཊ་ནམ་བར་ཡོད་དོ་ནོག། ཀ་ནམ་བར་ཅིག་ག་ང་ཏང་ཁྱེར་ཏེ་ན་པ་ཝར་བོ་ཡ་ཨེགས་པོ་ནེནཊས་བོ་ 0 ཐོང་ཨད་ན་ཏེ་ཙ་ནེ་ཏེ་བོའི་ཨི་ཀུ་ཝལ་ཊུ་ 1 ཆ་ཙ་ནོག། ཏེ་ཨ་ཟུག་པོ་ ཌི་ནོཊ་པོ་ཝན་ན་དྲན་ད་ཆ་ཟ་ནོག། ཏེ་ཝན་ཆ་ཅེས་སི་ལེ་ནམ་ཅིག་ནེ་ཏང་ཁེ་ཏང་ཅི་ནམ་བར་ཅིག་ཨིན་འགྲོ། ཇེ་སེ་ཀི་ངེ་ལ་ 1000 འགྲོ། ཏེ་ 1000 པ་ཝར་བོ་ཟི་རོ་ཨིན་ད་ཏེ་བོའི་ཨན་སར་བོ་ཝན་ཡོང་ཅེས་ཨིན་ནོག། སི་མི་ལར་ལི་ཨ་གར་ 7 ཡོད་ན་ 7 ཨེ་ཨ་ཟུག་པོ་པ་ཝར་བོ་ཟི་རོ་ཡོད་ན་ཏེ་བོའི་ཨན་སར་བོའང་ཝན་ཡོང་ཅེས་ཨིན་ནོག། འོ་མོལ་ལང་། ཏེ་ནེ་ཨིན་ན་ཚག་པ་ངེ་དེ་རིང་ཨ་ཟུག་པོ་ཀླས་པོ་ཨིན་ནེ་ཀ་ཁ་ཏམ་ཆེན། ངེ་རེ་བ་ཆེན་ཉེ་རང་ལ་ཧ་གོ་ཏེ་ཡོད་འགྲོ། ཨི་ལོ་ཟུན་མ་ཁག་ཆེན་ཨིན་ནོག། ལོ་ཟུན་མ་ཇུ་ཇུ་བདེ་མོ་ཅོས་ཏེ་ཧ་གོ་ཅུག་ཟད། ལོ་ཟུན་ཙམ་ཐུབ་ཉན་ཁན་བོ་པྲེག་ཊིས་ཟད། ཙམ་ཞིག་ཉེ་རང་ལ་པྲེག་ཊིས་ཅོས་ཏེ་ཙམ་ཞིག་ཉེ་རང་ལ་ཧ་གོ་ཨིན་ཆ་ནོག། མ་ཁག་སྤེག་ཤང་ཅེབ་ཊར་ཅིག་མེད་ཀྱག། མ་ཁག་ཆེན་པོ་ཏེ་ན་ནོག། པྲེག་ཊིས་པོ་མང་པོ་ཟད། ཨང་ཏེ་ནང་མ་ཉེ་རང་ལ་པྲོབ་ལེམ་ཅིག་ཆད་ན་ཏེ་ནེ་ངེ་ནམ་བར་བོ་ཨི་ཀ་ཤེར་ཅོས་ཏེ་ཡོད། ཏེ་ཀ་ནེ་ཅང་ནེ་ཁྱེར་ཏེ་ནང་ཨ་ཟུག་གོ་ཏེ་ཀ་ང་ནམ་ཨིན་ནང་ཀོལ་ཅོ་ན་རིག། ཐེང་ཀིའུ།